መርሐበ ብኩም ሐይሳም ሙታብዐትነ፣ ለእግል ዮም ድሉይ ለህለ አኽባር አዜ እግል ልትቀደም ቱ። ከሰልፍ ለዐበይ ርእሱም። ዮም 72 መዋጥኒን ኮሮና ቫይረስ ክም ጸንሐቶም ተአከደ። እት ምዴርየት ሰንዓፈ ዝሩ ለዐለ ሕሩይ ዘርእ ድንሽ እተይ ሰኒ ትረከበ ምኑ። እት ምዴርየት ፎሮ ብዝሐ መአሰሳት ዓፍየት ፍገሪት ትትረከብ ምኑ ህሌት። እት ዲሞቅራጥያይት ጅምሁርየት ኮንጎ 14 አብርየ ትቀተለው። ብሪጣንያ ምን ላቲን አሜሪካ ወፖርቱጋል ለመጽኦ ሙሳፍሪን ዐዳ እግል ኢልእተው መንዐት። ቅብለት ኮርያ ማለ 14 ጀንዋሪ ዲብ መራክብ ለትዳለ ዕፌ ባሊስቲክ ሚሳይል ቀደመት። ምን አርእስ አኽባር አዜ እት ተፋሲል አኽባር። ዮም 15 ጀንዋሪ ዲብ መራክዝ ክልኩል አቅሊም ጋሽ ባርከ ምግብ ወዐንሰበ እበ ገብአ ናይ ላቦራቶሪ ፍሑሳት 72 መዋጥኒን ኮሮና ቫይረስ ክም ጸንሐቶም ተአከደ። ምን እሎም 30 ዲብ አቅሊም ጋሽ ባርከ፣ በህለት 13 ዲብ አዲበረ፣ ሰማን ዲብ ዐሊ ግድር፣ ስስ ዲብ ሰነይ፣ ክልኤ ዲብ ባረንቶ፣ ኦሮት ህዬ ዲብ ኦም ሐጀር፣ 21 ዲብ አስመረ አቅሊም ምግብ፣ 21 ህዬ ዲብ ከረን ክልኩላም ለጸንሐው ቶም። እሊ ክእነ ዲብ እንቱ፣ 31 ዲብ አቅሊም ጋሽ ባርከ፣ 27 ዲብ አቅሊም ምግብ፣ ሐቴ ህዬ ዲብ አቅሊም ዐንሰበ፣ እብ ዓመት 59 ዲብ እስብዳልያት ልትራዐው ለዐለ መዋጥኒን እንዴ ሐየው አስክ አብያቶም ትሳርሐው። እብ አሳስ እሊ፣ እብ ዓመት ብዝሔ ኮሮና ቫይረስ ለትጸበጠው መዋጥኒን አስክ ዮም 1877 ባጽሕ ህለ። 1073 ምን እሎም እንዴ ሐየው ትሳርሐው፣ ስስ ሞተው ወ798 ዲብ እስብዳልያት ህለው። ውዛረት ዓፍየት 15 ጀንዋሪ ሰነት 2021። እት ምዴርየት ሰንዓፈ እብ መሰል ሰኔት ላቶም ሐረስቶት ለዘርአ ኤሌክትራ ወባምባ ለልትበህል ሕሩይ ዘርእ ድንሽ እባ ገብአት እሉ መራቀበት ወመርዕየት እተይ ብርኩት ክምሰል ረከበ ምኑ ትሸርሐ። ተፋሲሉ ምን ዐሸ ዑስማን። ዲብ ምዴርየት ሰንዓፈ እብ መሰል ሰኔት ላቶም ሐረስቶት ለአዘርአ ኤሌክትራ ወባምባ ለልትበህል ዘርእ ድንሽ ወጂብ እባ ገብአት መራቀበት ወመርዒት እተይ ብርኩት ክምሰል ረከበ ምኑ ሸርሐ። ሓለት ጀው ወመዋቀል ምዴርየቶም እግል ዐማር ውጡይ ክምቱ ለሐበረው ሐረስቶት፣ እት መስታቅበል ጠለባት ምዴርየት ወምኑ ወኬን እተይ እግል ለአቱ ክምሰል ከድሞ ሐበረው። ሓለት ጀው ወመዋቀል ምዴርየቶም እግል ዐማር ውጡይ ክምሰልቱ ለሐበረው ሐረስቶት፣ እት መስታቅበል ጠለባት ምዴርየት ወምኑ ወኬን እተይ እግል ለአቱ እብ አትወቀለት ክም ከድሞ ሐበረው። እብ ሰብ መቅደረት ሐርስ ለትትሀየቦም ምክር ወሐብሬ ክምሰልሁመ ለትገብእ እግሎም መራቀበት፣ እት እተዮም ዶር ዐቢ ክምሰልባ እንዴ ሸርሐው፣ እግል ለበዝሐ እተይ ዘበናይ ሽፍር እብ ዐውል ረኪስ እግል ልትወጀድ እግሎም ክምሰልሁመ ዲብ ብዕዳም ሐረስቶት ለልትካፈል ዘሪእ ለልትከረ ዲቡ መክዘን እት መዲነት ሰንዓፈ እግል ልሻቀ እግሎም ተሐሰበው። በዐል መቅደረት ዐማር ጀራዲን እተ ምዴርየት አሰይድ ዘርእሰናይ ገብረእዝጋብሄር ዲብ ሀበየ ሐብሬ፣ ለሐረስቶት እግለ ዘርእ ሕሩይ ድንሽ ምን ሒን ዘሪእ አስክ ወቀት አተዮት መርዒት ሰኒ ወእዳረት ሰበት ወደው እግሉ፣ ምን ኦሮት ሄክታር ምን 200 አስክ 250 ኩንታል ክምሰል ለአተ ምኑ እንዴ ሸርሐ፣ ተጃርብ ውቁል ክሱብ ምኑ ሰበት ሀላ፣ ዲብ መስታቅበል እበ ፋይሐት ገበይ እግል ልትከደም እቱ አፍሀማ። ሐረስቶት እግል ድድ ባልዒን አድውየት ወዘበናይ ሽፍር ክምሰል ሐል ዳይም ለለአመጽእ ሕርያን እግል ልርአው ክምሰል አለቦም ለሐበራ በዐል መቅደረት መዳፍዐት ብቅል አሰይድ ነበር ገብረሂወት እብ ጀህቱ፣ ሐረስቶት እንዴ ትባደረው እምበል ምክር በዐል መቅደረት ድድ ባልዒን ወሀረሞ ላቱ አስማም ሕኔት ረሽርሾ፣ መስከብ ባልዒን ላቱ ወሕማማት ለሰብብ አትክል ምን ባካት ገርሀቶም እግል ልወርኩ ወቃየሮት ዘሪእ እግል ልትናፍዖ ትፋና። እት ምዴርየት ሰንዓፌ እብ መስኖ ለልዐምሮ 180 ሐረስቶት ክም ህለው፣ ምን መክተብ ውዛረት ሐርስ ናይለ ምዴርየት ለትረከበት ሐብሬ ተአፍህም። እት ምዴርየት ፎሮ፣ ብዝሔ መአሰሳት ዓፍየት እግል ልፍያሕ ወለትጠወር ለገብእ ጅህድ ፍገሪት ትረከብ ምኑ ክምሰል ህሌት፣ መስኡል መአሰሳት ዓፍየት ዲባ ምዴርየት ነርስ መርሃዊ ሐድጉ አፍሀማ። ዲበ ሐልፋ ሰኖታት ሕርየት እትሊ መጃል እሊ እበ ገብአት ክሰእት ረአስማል፣ ብዝሐ መአሰሳት ዓፍየት ዲብ ሰቡዕ ክምሰል ወቀለ፣ እሊ ህዬ ዝያድ ናይ 300 ምእታይት ዐቦት ክምሰልቱ እንደ ሸርሐ ነርስ መርሀዊ፣ እትሊ ወክድ እሊ ክልኦት መርከዝ ዓፍየት፣ ሰለስ ዕያደት ወክልኤ ነቅጣት ዓፍየት ዲብ ሽቅል ክምሰል ህለየ ሸርሐ። እት ሰነት 2030 ዲብ እዳረት ደዋይሕ መሕፊድ ወገብገብ ዋስና ክልኤ ዕያደት ክምሰል በነያ እንዴ ሐበራ፣ ዲብ ድዋራት ግምጩይ ሰበት ህለያ፣ ዲብ አቅለሎት መሕገዝ ለልትሐመድ ዶር ቀድመ ክምሰል ህለ አብርሃ። ክም ፍገሪት ለገብአ ጅህድ፣ ዲብ ሰነት 2020፣ ዲብ መአሰሳት ዓፍየት ቀደም ወሊድ መራዐየት ለወደየ ዐመሲ ዕልበን ምስል ናይላ ቀደሙ ለዐለ ሰኖታት ዲብ ልትርኤ እብ 46 ምእታይት ክምሰል ዐበ አፍሀመ። ፈድል እብ ገበይ ንዝምት ለገብእ በርናምጅ ነዳፈት ወየመሞት እምራዶም ለሸቁ ወካይል ዓፍየት ደገጊት፣ እተ ክምሰልሁመ ተውዜዕ ዲብ ደወ ለትቀመሻ ነሙስያት ሕማም ጥጋዕ ምስላ ቀደሙ ለዐለት ሰነት ዲብ ልትርኤ እብ 75 ምእታይት ክምሰል ነቅሰ ሐበረ። ነርስ መርሀዊ ደንጎባ፣ ዲብ እዳራት ደዋይሕ ምና ሸዓብ ለትሐራ ልጃን ደሐን እማት ወአጀኒት እበ ወደዩ አትፋዝዖት፣ ዲብ መራዐየት ቀደም ወግራ ወሊድ ወፍድኢት ለሰጀለ ተቅይር ዐቢ ክምሰልቱ እንደ ሐበረ፣ ፊሔ ለድዋር ወሓለት ጀው ዲብ ሕሳብ እንደ አተ፣ ዲብ ኡምሌ አምቡላንስ እግል ትዳለ ትፋና። 15 እዳራት ደዋይሕ ለትከምክም ምዴርየት ፎሮ፣ 6375 ኪሎ ሜትር መረባዕ ርሕባ። ስካን እዳረት ደዋይሕ እንድላል ምዴርየት ናቅፋ ምና ለሸቄት እሎም ዕያደት ለትትሐመድ ክድመት ረክቦ ክምሰል ህለው ሸርሐው። ህቶም እግል ኤሪና ዲብ ለህበው ሐብሬ፣ ቀደም እላ ክድመት ዓፍየት እግል ልርከቦ አስክ ናቅፋ ልሄሮ ክምሰል ዐለው፣ እለ ህዬ ናይ አምዕል እብ ግዲደ ሄራር መትዕባይ ክምሰል ዐለ እንደ ሸረው፣ አዜ ላኪን እት ቀበት ድጊሆም ዕያደት ሰበት በኔት እሎም መሕገዞም ክምሰል ረሀ እሎም ዋድሐው። መስኡል ዕያደት እንድላል አሰይድ እብራሂም ዑስማን እተ ሀበየ ሐብሬ፣ አሳስያይ ክዳማት ወፈሀም ለወቅል ምህሮ ሰበት ልትሀየብ፣ ዓፍየት ሙዋጥኒን ዲብ ደማን ለባ ደረጀት ትትወቀል ክምሰል ህሌት፣ ወደሐን እማት ወአጀኒት እግል አድመኖት ልሰርገል ለህለ በራምጅ ፍገሪት ሰኔት ትረከብ ምኑ ክምሰል ህሌት፣ ዐደድላ ዲብ ዕያደት ለልትፈረጀ ዐመሲመ እብ 80 ምእታይት ዛይድ ክምሰል ሀለ ወደሐ። መስኡል ለዳሕየት ሙሳ መሐመድ ሓምድ እብ ጀህቱ፣ ሕኩመት ዓፍየት ሙዋጥኒና እግል ተአድምን ዝያድ ሕስር ውቁል እግል ረይም አካናት ወጠን እንደ ሀበት ትወድዩ ለህሌት ጸገም ትሩድ፣ ፍገሪቱ ዲብ ባካቶም እብ ፍዕል ትትርኤ ክምሰል ህሌት እት ወዴሕ፣ ምኖም ለተትሐዜ ሰዳየት እግል ሊደው ዱልያም ክምሰልቶም አከደ። ከገድም ሓይሳም ሙተቅብለትነ አዜ ለዲቡ ንትዐዴ አክባር ካርጅ ቱ። እት ምፍጋር ጸሓይ እንክር ዲሞቅራጥያይ ጅምሁርየት ኮንጎ ለልትሐረኮ ስሉሓም ቅዋት፣ እት ዮም 14 ጀንዋሪ እት ዎሮት ድጌ እበ ሀረሰው ህጁም፣ ምን ልውሕዶ 46 አብርያእ አዳም ክምሰል ቀተለው ተአመረ። ብዝሓም ምን ስካንለ ድጌ ቴለሎም ድሉይ ሰበት ኢህለ፣ ዐደድ ናይለ ማይታም እግል ሊዚድ ክምሰል ቀድር ዔማታት አክባር እኩዳት ሀለያ። እት እንክር ምፍጋር ጸሓይ ጅምሁርየት ኮንጎ እንደ ትሰለለት ለእቴት እብ ADF ለትትአመር ሰሊሐት ቅዋት ኡጋንዳ ለህጁም ክምሰል አጅሬት ቶም ለሰብ ሰልጠት ናይ ኮንጎ ለሸርሖ። እሎም ስሉሓም ምን ኡጋንዳ እስክ ምፍጋር ጸሓይ እንክር ኮንጎ እብ ሕብዔ ለአቱ ዲብ ህለው፣ ምን ሰነት 2019 እንደ አንበተው እት ከረ ኪቩ ለልትበህል እንክራት ምፍጋር ጸሓይ ናይለ ደውለት እበ ወደው ህጁማት ዝያድ 1000 አብርያእ ክምሰል ፈነው ተቃሪር ሙነዘመት ምጅልስ ቅራን ለአፍህም። እተ ምስል ዩጋንዳ፣ ርዋንዳ ወብሩንዲ ለልትጋነድ ሕዱድ ኮንጎ እብ ሑዱ ዝያድ 100 ስሉሓም ሐሽምት መትቃውመት ክምሰል ህለውመ ተቃሪር ለአክድ። እብ ሰበቡ ህዬ፣ አምን ናይለ ደውለት ምን ወክድ እት ወክድ ዲብ ልትሐምረግ ወልትኬለም መጽእ ክምሰል ሀላ ልትሀደግ። እግል ሰልፍ ኢነት እት ምድራ ለትረከበ ሐዲስ ጅንስ ኮቪድ 19 እግል ትጋብህ እት ጸገም ትሩድ ለህሌት ሕኩመት ብሪጣንያ፣ እት ብራዚል ለትረከበ ብዕድ ሐዲስ ጅንስ ኮቪድ 19 እግል ጋብሆትመ፣ ምን ድወል ላቲን አሜሪካ ወፖርቱጋል ለመጽኦ ሙሳፍሪን አስክ ዐዳ እግል ኢልእተው መንዐት ከሌት። ውዛረት ዓፍየት ብሪጣንያ እተ ሀበቱ ሸሬሕ፣ ለመንዕ ምን ዮም 15 ጀንዋሪ እት ፍዕል ክምሰል ልውዕል እት እምርት ህሌት። ሕኩመት ብሪጣንያ ለዲብ ዘይድ መጽእ ለህሌት ገሽለት ኮሮና እግል ትክራዕ፣ ሙዋጥኒነ ምን አብያቶም እግል ኢልፍገሮ ለልብል ወብዕድ ድቁብ ምስደራት ማሕበራዊ መትረያም እንደ አወጀት፣ እት ፍዕል እግል ተውዕሉ እብ ክለ ሒለተ ትሸቄ ህሌት። ለቀደም እለ እት ግብለት አፍሪቅያ ወብሪጣንያ ለትረከበ ሐዲስ ጅንስ ቫይረስ ኮሮና፣ ምነ ቀደሙ ለዐለ ቫይረስ እብ 70 ምእታይት ናይ ዐድዮ ጠቢዐት ክምሰል ቡ ለለሐብሮ ሰብ መቅደረት ዓፍየት፣ ለዲብ ብራዚል ርኩብ ለህለ ሐዲስ ቫይረስ ኮሮናመ አጊድ ለለአሰሐብብ ወለልዐደ ክምሰልቱ ለሐብሮ። እሊ ክእነ ዲብ እንቱ፣ ቻይና ዲበ ሐልፈ 24 ሰዓት እት ቀበት 10 ወሬሕ ለኢትረአ ዐደድ በህለት 114 መዋጥኒን ኮሮና ቫይረስ ክም ጸብጠዮም አከደት። ሕኩመት ቻይና መዋጥኒና ምነ አመመው ሰፈርያት እግል ልብጠሮ እንዴ ትቤ፣ መአሰሳት እግለ ምን ሰፈርያቶም ለበለሸው መዋጥኒን ቻይና መትናየት ማል እግል ለሀበ ለትብል ንቅጠት ልትረከብ እቱ በዳሪታት ነስእ ክምሰል ህሌት ልትሀደግ። ቅብለት ኩርያ ማሌ 14 ጀንዋሪ ዲብ መራክብ ለዳለ ዕፌ ባሊስቲክ ሚሳይል ክምሰል ቀደመት ዔማታት አክባር ሸርሐያ። ቀደም እለ እብ ደረጀት ዐለም ምነ ፈረ ዲብ ሚሳይል ለልዳለ አስለሐት ለትደቀበ እግል ልግበእ ክምሰል ቀድር ልትሀደግ ሀለ። ሰብ መቅደረት ዐስከርየት ለሚሳይል ዲበ ገብአ ድዋራት አሜሪከ ለህለ አህዳፍ እግል ልጽበጥ ክምሰል ቀድር ለሐብሮ ሰበት ህለው፣ ርኢስ ኪም ጆንግ ኡን አግደ አባይ ቅብለት ኩርያ እት ልብል ለሸርሐ አሜሪከ እተ ልእከት እግል ለሓልፍ ክምሰል ቀድር ተሐበረ። ርኢስ ኪም ጆንግ ኡን አደቀቦት መቅደረት ዐስከርየት ቅብለት ኩርያ ምነ ዐበ አጀንዳት ሰነት 2021 ክምሰልቱ ዲበ ሐልፈየ አምዔላት ክምሰል ሐበረ ልትፈቀድ። እሰነት 2018 ፍንጌ ርኢስ ዶናልድ ትራምፕ ወኪም ጆንግ ኡን ለአንበተ መባደረት ዲፕሎማስየት መሻክል ነወ ቅብለት ኩርያ እግል ለህውን ክምሰል ቀድር ሕቡር ዐለ። ምናተ፣ ለመባደረት ለእርኤቱ ተጠውር ሰበት አለቡ፣ ቅብለት ኩርያ ባጥረት ምኑ ለዐለት በራምጃት ነወዊ እበ ፋይሐ ክምሰል ተአተላልዩ ተሐዝር ጸንሐት ተ። አምሪከ ዲበ መጃል ናይ ዲፕሎማሲ ክማ ለትሐዜ ክምሰል ኢከድመት ቅብለት ኩርያ ተሐሜ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም ድሉይ ለዐለ አክባር ዲብ ልትሙማም ሀሌና።